हेलो एवरीवन, वेलकम टू कॉलेज क्लासेस। आज आम देखा एमडीसी सोशियोलॉजी थर्ड सेमिस्टर थिबा इंट्रोडक्शन टू एनवायरमेंटल स्टडीज प्रथम यूनिट बाबद आम पढ़ा जो अच्छी मीनिंग ऑफ एनवायरमेंट एवं एनवायरमेंट रे देखा विभिन्न समस्या बाबद गोटे यूनिट रही से यूनिट विषय आम फुली डिस्कस करवा। परिवेश रो अर्थ व्हाट इज एनवायरमेंट। परिवेश कहले आम साधारणतः बुझी था आम आखपाखे चारिआडे देखुवा विभिन्न वस्तु यह आम साधारणतः बुझी था। तो परिवेश वाक्यटी फरासी शब्द एनवायरनर रु आसी जार अर्थ होछि चारिपटे घेरिबा, अर्थात आम चारिपटे जहाँ सब घेरी रही ताहा होछि आम परिवेश। परिवेश बोली कहले मानव समस्त प्राणी जाति को घेरी रही समस्त सजीव अजीवन द्रव्यर समस्त मिश्रण को बुझा जाए। आम चारिपटे देखा समस्त सजीव और निर्जीव वस्तु को परिवेश कहा जाए। यह मध्य वायु जल माटी गछ पशु पक्षी मानव समस्ते रही। परिवेश साधारणतः दुई प्रकार थाए, यथा प्राकृतिक परिवेश जो नदी जंगल पहाड़ समुद्र इत्यादि रही थाए एवं मानव सृष्ट परिवेश जो गुड़िक मनीष निजे तैयारी करिथाए, यथा स्कूल कॉलेज हॉस्पिटल शिल्प सड़क इत्यादि। मनीष मानू ये परिवेश उपरे आमे निर्भरशील होता, यथा आम जीवन में विभिन्न आवश्यक विभिन्न वस्तु खाद्य वस्त्र बासगृह इत्यादि आमे परिवेश रु ही पाई था। से आमे प्रकृत भाव में परिवेश उपर ही निर्भरशील अटू। परिवेश बिना तिष्ठि रहिबा संभवपर नुहे, किंतु अतिरिक्त शोषण अविवेक व्यवहार फल परिवेश असंतुलित हो पारे। आमे मनीष मैंने कौन करूँ विकास ना रे दिन को दिन परिवेश उपर विभिन्न अत्याचार कर चलीचु, अर्थात परिवेश को आमे विभिन्न क्षेत्र में नष्ट कर लगिचु। जेपरिक परिवेश प्रदूषण करा जलवायु रे परिवर्तन करा एवं प्राकृतिक जीवजंतु मानू धनजीवन हानि होछि। तो परिवेश रो अर्थ बुझा ताहाकु सुरक्षित रखिबा आमर प्रथम कर्तव्य अटे। आमको प्रथमे परिवेश को संरक्षित करने को पड़िबो। परिवेश संरक्षित हेले आम जीवजगत संरक्षित होई रहिबो। तो परिवेश अध्ययन आमको प्रकृति सहित समन्वय रखी जीवन बिताइबा शिखाई थाए। वर्तमान आम देखा परिवेश उपरे विभिन्न दृष्टिकोण मल्टीपल वेज ऑफ सीइंग एनवायरमेंट। परिवेश को मानव विभिन्न भाव में देखी थाए। कहीं यहाँ संपद भाव देखी था तो उपकार पर व्यवहार करी थांती, तो कहीं यहाँ पवित्र माता भाव में देखी थांती जहाँ को सम्मान और सुरक्षा देवा आवश्यक। आमे देखी था आमे परिवेश को मनीष माने उपकार पर व्यवहार करी था। परिवेश को एक संबल भाव में आमे देखी था संपद भाव में। आदिवासी अंचल रे परिवेश को प्रकृति माता रूपे पूजा करा जाय थाए। विज्ञानी परिवेश को जैव विविधता और परिस्थिति तंत्र रूपे अध्ययन करती। अर्थनीति माने निकटर आर्थिक क्षति और लाभ मापन करती। परिवेशविद माने कहती जे पृथ्वी को सुरक्षा देवा नैतिक आदर्श दायित्व अटे। तो वैज्ञानिक माने अर्थनैतिक माने परिवेशविद माने विभिन्न भाव में परिवेश को देखी था। वर्तमान देखा परिवेश रो विभिन्न समस्या एवं ताहार समाधान। आम दैनंदिन जीवन में परिवेश रे केउ गुड़िक समस्या सृष्टि होउछि और ताहार समाधान किपरि करा जाई पारिबो से विषय आम अध्ययन करवा। परिवेश समस्या को बुझिबा पई समाधान करिवार अनेक पथ अछि। कहीं यहाँ विज्ञानीय समस्या भाव देखती, जेपरिक प्रदूषण वनध्वंस जलवायु परिवर्तन जहाँपाई नुआ प्रजुक्ति और नियंत्रण मानदंड आवश्यक। तो परिवेश प्रदूषण परिवेश नष्टि जलवायु परिवर्तन जंगल क्षय यही सबू परिवेश समस्या गुड़ी को समाधान करने विभिन्न पंथा रही। अन्य माने यहाँ सामाजिक और नैतिक समस्या भाव देखी था। कहीं परिवेश समस्या को एक सामाजिक तथा नैतिक समस्या भाव देखी था। उदाहरण स्वरूप आम जो जलवायु परिवर्तन होउछि ताहा केवल कार्बन डाइऑक्साइड रो निर्गत द्वारा होना। यहाँ आम मनीष माने जो प्रकृति को विभिन्न क्षेत्र में अपचय करुचु अपव्यवहार करुचु से घटुची। से कहीं सामाजिक तथा नैतिक समस्या भाव में देखी था। तेणु प्रकृतिर विभिन्न समस्यार समाधान करने यार दुईटी समाधान दुई प्रकार आवश्यकता रही, यथा प्रजुक्तिमूलक
ଆଉ ଆଚରଣମୂଳକ। ସରକାର ନୂଆ ନୀତି ଯେପରିକି ପୁନର୍ବନୀକରଣ, ନବୀକରଣ ଶକ୍ତି, ପ୍ରଦୂଷଣ ନିୟନ୍ତ୍ରଣ ଆଣିପାରେ, କିନ୍ତୁ ସାଧାରଣ ଲୋକେ ମଧ୍ୟ ଜଳ ବଞ୍ଚାଇବା, ପୁନର୍ବ୍ୟବହାର, ପରିବେଶ ପ୍ରିୟ ଜୀବନଶୈଳୀ ଗ୍ରହଣ କରିବା ଆବଶ୍ୟକ। ପରିବେଶ ଅଧ୍ୟୟନ ଏହି ସମସ୍ତ ଦୃଷ୍ଟିକୋଣରୁ ସମସ୍ୟାକୁ ବିଶ୍ଳେଷଣ କରି ଦୀର୍ଘମିଆଦୀ ସମାଧାନ ଖୋଜିଥାଏ। ପରିବେଶ ଧାରଣାର ବିକାଶ। ପରିବେଶ ଧାରଣା କିପରି ବିକଶିତ ହୋଇଥିଲା? ପରିବେଶ ଧାରଣା ମାନବ ସଭ୍ୟତା ସହିତ ଦିନକୁ ଦିନ ବିକାଶ ପାଇଛି। ପରିବେଶ ଗୋଟିଏ ଏପରି ଶବ୍ଦ ଯାହା କୌଣସି ଗୋଟିଏ ଦିନରେ ସୃଷ୍ଟି ହୋଇନାହିଁ, ଏହା ଦିନକୁ ଦିନ ବିକାଶ ଚାଲିଛି ପରିବେଶର। ପ୍ରାଚୀନ ଭାରତ, ଗ୍ରୀସ୍, ଚୀନ ଭଳି ସଭ୍ୟତାରେ ପ୍ରକୃତିକୁ ଦେବତା ଭାବରେ ପୂଜା କରାଯାଉଥିଲା। ମାନବ ଓ ପ୍ରକୃତି ମଧ୍ୟରେ ଆଧ୍ୟାତ୍ମିକ ସମ୍ପର୍କ ଥିଲା। କିନ୍ତୁ ଶିଳ୍ପ ବିପ୍ଳବ ଅଷ୍ଟାଦଶ ଓ ଊନବିଂଶ ଶତାବ୍ଦୀ ପରେ ଏହି ସମ୍ପର୍କ ପରିବର୍ତ୍ତିତ ହେଲା। ମାନବ ଆର୍ଥିକ ଉନ୍ନତି ଓ ଶିଳ୍ପୀକରଣ ପାଇଁ ପ୍ରକୃତିକୁ ଅନିୟନ୍ତ୍ରିତ ଭାବରେ ଶୋଷଣ କରିବାକୁ ଲାଗିଲା, ଯଦ୍ୱାରା ବନଧ୍ୱଂସ, ପ୍ରଦୂଷଣ ସୃଷ୍ଟି ହେଲା ଏବଂ ପରିବେଶ ବିଭିନ୍ନ ଭାବରେ କ୍ଷତିର ସମ୍ମୁଖୀନ ହୋଇଥିଲା। ଆମ ମଣିଷମାନେ ପ୍ରାଚୀନ କାଳରେ ପ୍ରକୃତିକୁ ଦେବତା ରୂପେ ପୂଜା କରୁଥିଲା, କିନ୍ତୁ ଊନବିଂଶ ଶତାବ୍ଦୀ ସମୟରେ ଶିଳ୍ପ ବିପ୍ଳବ ସମୟରେ ପରିବେଶକୁ ଅର୍ଥନୈତିକ ଉନ୍ନତି ପାଇଁ ବ୍ୟବହାର କରୁଛୁ, ଯଦ୍ୱାରା ପରିବେଶ ବିଭିନ୍ନ କ୍ଷେତ୍ରରେ ଧ୍ୱଂସ ପାଉଛି। ବିଂଶ ଶତାବ୍ଦୀରେ ଗ୍ଲୋବାଲ ୱାର୍ମିଂ, ଓଜୋନ୍ ଲେୟର ହାନି, ଜୈବ ବିବିଧତା ହ୍ରାସ ଭଳି ମୁଖ୍ୟ ସମସ୍ୟା ମାନବ ଜଗତ ସମ୍ମୁଖୀନ ହୋଇଛି। 1970 ମସିହାରେ ପୃଥିବୀ ଦିବସ, 1992 ମସିହାରେ ରିଓ ଡି ଜାନେରିଓ ସମ୍ମିଳନୀ ପରି ଆନ୍ଦୋଳନ ଏହାର ପ୍ରମାଣ ଅଟେ। ପରିବେଶକୁ କେବଳ ପ୍ରକୃତି ନୁହେଁ ବରଂ ପୃଥିବୀର ସମସ୍ତ ଭୌତିକ, ଜୈବିକ, ସାମାଜିକ ଘଟକ ମିଶିଥିବା ଏକ ପୂର୍ଣ୍ଣ ସିଷ୍ଟମ ଭାବେ ଦେଖାଯାଏ। ଏହା ପ୍ରମାଣ କରେ ଯେ ମାନବ ଧାରଣା ଅହଙ୍କାରୀ ଶୋଷଣ ଠାରୁ ସହଯୋଗ ସମନ୍ୱୟ ଦିଗକୁ ବଦଳିଛି। ସ୍କୋପ୍ ଅଫ୍ ସଷ୍ଟେନେବୁଲ୍ ଡେଭଲପମେଣ୍ଟ। ଧାରଣୀୟ ବିକାଶର ସ୍କୋପ୍ କ'ଣ ଅଛି ତାହା ଦେଖିବା। ଧାରଣୀୟ ବିକାଶ କହିଲେ ଆମେ ସାଧାରଣତଃ ବୁଝିଥାଉ ଏପରି ଏକ ଉନ୍ନତି ଯେଉଁଥିରେ ବର୍ତ୍ତମାନ ପିଢ଼ିର ଆବଶ୍ୟକତା ପୂରଣ ହୋଇପାରିବ ଏବଂ ଆସନ୍ତା ଭବିଷ୍ୟ ପିଢ଼ି ପାଇଁ ମଧ୍ୟ ସେହି ସମ୍ବଳ ସଂରକ୍ଷିତ ହୋଇ ରହିବ। ଏଥିରେ ଅର୍ଥନୈତିକ ବୃଦ୍ଧି, ସାମାଜିକ ସମତା ତଥା ପରିବେଶ ସୁରକ୍ଷା ଏହି ତିନୋଟି ଦିଗରେ ସମତୁଲ ଉପରେ ନିର୍ଭର କରିଥାଏ। ଅର୍ଥନୈତିକ ଅଭିବୃଦ୍ଧି ହେବା ସହିତ ସାମାଜିକ କ୍ଷେତ୍ରରେ ସମତାର ସନ୍ତୁଳନ କରାଯିବ ଏବଂ ପରିବେଶ ସୁରକ୍ଷାକୁ ମଧ୍ୟ ଧ୍ୟାନରେ ରଖାଯିବ। ଧାରଣୀୟ ବିକାଶଟି 1987 ମସିହାରେ ଗୋଟେ ସର୍ଟ କ୍ୱେଶ୍ଚନ୍ ଅଟେ। 1987 ମସିହାରେ ବ୍ରୁଟଲ୍ୟାଣ୍ଡ କମିଶନ ରିପୋର୍ଟରେ ପ୍ରଥମେ ବିଶ୍ୱ ମାନ୍ୟତା ପାଇଥିଲା। ଏହା ମନେ କରାଗଲା ଯେ ଉନ୍ନତି ମାନେ କେବଳ ଅଧିକ ଶିଳ୍ପ କିମ୍ବା ଆର୍ଥିକ ଲାଭ ନୁହେଁ ବରଂ ପରିବେଶ ଓ ମାନବ ସୁଖ ସମୃଦ୍ଧିର ସମନ୍ୱୟ ମଧ୍ୟ ଅଟେ। ଧାରଣୀୟ ବିକାଶର କ୍ଷେତ୍ର ଅତ୍ୟନ୍ତ ବିସ୍ତୃତ। ଏହା ନବୀକରଣ ଶକ୍ତି ବା ସୋଲାର, ୱାଇଣ୍ଡ ଏନର୍ଜି, ଜଳ ବ୍ୟବସ୍ଥା, ପରିଷ୍କାର ସହର ଯୋଜନା, ପୁନର୍ବନୀକରଣ, ପରିବେଶ ଶିକ୍ଷା, ଗ୍ରୀନ୍ ଟେକ୍ନୋଲୋଜି, ଜୈବ ବିବିଧତା ସୁରକ୍ଷା ପରି ବହୁତ ମାଧ୍ୟମକୁ ଆବରଣ କରେ। ଆମ ପ୍ରତ୍ୟେକ ଦେଶ ପାଇଁ ଧାରଣୀୟ ବିକାଶ ଏକ ନୀତି ଦିଗ ଯେଉଁଠାରେ ଉନ୍ନତି ହେଉଛି କିନ୍ତୁ ପୃଥିବୀ ମାତା ପ୍ରକୃତିର ସୁସ୍ଥତା ଅବିକଳ ରହେ। ଧାରଣୀୟ ବିକାଶରେ ଦେଶର ଅର୍ଥନୈତିକ ଉନ୍ନତି ହେବ ଏବଂ ପରିବେଶକୁ ମଧ୍ୟ ସୁରକ୍ଷିତ ରଖାଯିବ। ଆଜିର ବିଶ୍ୱରେ ସଷ୍ଟେନେବୁଲ୍ ଡେଭଲପମେଣ୍ଟ ଗୋଲ୍ସ SDGsର 17ଟି ଲକ୍ଷ୍ୟ ଦ୍ୱାରା ଏହି ଧାରଣାକୁ ଆଗେଇ ନିଆଯାଉଛି, ଯେପରିକି ବିଶ୍ୱ ଦାରିଦ୍ର୍ୟତା ନିବାରଣ, ଶୁଦ୍ଧ ପାଣି, ସ୍ୱଚ୍ଛ ଶକ୍ତି, ସୁସ୍ଥାୟୀ ସହର ଓ ଜଳବାୟୁ କାର୍ଯ୍ୟ ଇତ୍ୟାଦି। ଏହି ଧାରଣୀୟ ବିକାଶର ମୂଲ୍ୟ ଉଦ୍ଦେଶ୍ୟ ହେଉଛି ମାନବ ଓ ପ୍ରକୃତି ଦୁହେଁ ମିଶି ସମାନ ଭାବରେ ବଞ୍ଚିବା, ଆଗକୁ ବଢ଼ିବା, ପୃଥିବୀକୁ ଅନୁପମ ରଖିବା। ଧାରଣୀୟ ବିକାଶର ମୂଳ ଉଦ୍ଦେଶ୍ୟ ହେଉଛି ଆମ ପୃଥିବୀରେ ଯେଉଁ ପ୍ରକୃତି ରହିଛି ସେହି ପ୍ରକୃତି ଓ ମଣିଷ ସମାନ ଭାବରେ ବଞ୍ଚିବେ ଏବଂ ଆଗକୁ ବଢ଼ିବେ। ପ୍ରକୃତିର ମଧ୍ୟ ସୁରକ୍ଷା କରାଯିବ ତଥା ମାନବର ମଧ୍ୟ ଉନ୍ନତି ହେବ। ଏହା ହେଉଛି ଧାରଣୀୟ ବିକାଶର ସ୍କୋପ୍ ଅଫ୍ ସଷ୍ଟେନେବୁଲ୍ କନଜମ୍ପସନ୍। ଧାରଣୀୟ ଉପଭୋଗର କ୍ଷେତ୍ର ଗୁଡ଼ିକ କ'ଣ ରହିଛି ବର୍ତ୍ତମାନ ଦେଖିବା। ସ୍କୋପ୍ ଅଫ୍ ସଷ୍ଟେନେବୁଲ୍ ଡେଭଲପମେଣ୍ଟର ଅର୍ଥ ହେଉଛି ଏମିତି ଉପଭୋଗ ଯାହା ପରିବେଶ ଉପରେ କମ୍ ଚାପ ସୃଷ୍ଟି କରେ ଏବଂ ସମସ୍ତଙ୍କ ପାଇଁ ସମାନ ଭାବରେ ସମ୍ପଦ ଉପଲବ୍ଧ ରଖେ। ପରିବେଶ ଉପରେ କମ୍ ଚାପ ପ୍ରୟୋଗ କରି ସମସ୍ତଙ୍କ ପାଇଁ ସମାନ ଭାବରେ ସମ୍ପଦ ଉପଲବ୍ଧ ରଖିବାକୁ ଧାରଣୀୟ ଉପଭୋଗ କୁହାଯାଏ।